དེ་རིང་ངས་རྒྱལ་བ་ཀརྨ་པ་སྐུ་མདུན་ནས་དེ་ནས་གསུང་ཆོས་ཤིག་མཇལ། དེ་ནས་དེ་ན་སྔ་མ་གལ་ཆེན་མོ། དེ་ནས་ང་ཏང་དེ་ནས་ཧ་གོ་དགོས་ཤེས་ཟེར་ནས་དེ་ནས་མ་གསུང་ཆོས་རྒྱལ་ལ་ཞིག་འདུག། དེ་ནས་ངས་དེ་ད་ལ་དྭགས་སི་ནང་ང་ཅིག་སྐད་བསྒྱུར་ཏེ་དེ་ནས་ཙ་ཞིག་ཞུ་ཐུབ་ན། དེ་ནས་ཉེ་ཞ་ལགས་པ་འོ་ན་དེ་ནས་ཙ་ཞིག་ཕན་ན་ཅི་པ་ད་བསམ་སྟེ་དེ་ནས་ངས་ཙམ་ཐུབ་དེ་ནས་བསྒྱུར་ཅེས་སི་བརྩོན་འགྲུས་བྱོན། དེ་ནས་ཁོང་ཅི་གསུངས་ཏེ་འདུག་ཞུ་ན། ད་ང་ཏང་ཊའི་ཊལ་བོ་ཟེར་ཞིག་ང་ཏང་ད་དོན་ན་དོན་དག་གཙོ་བོ་བོ་ཅི་གསུངས་ཏེ་འདུག་ཞུ་ན། དེ་ནས་ང་ཏང་མི་བཟང་པོ་འགྱུར་དགོས་ཤེས་པོ་མ་ཁག་ཅན་ཡིན་ནོག་ཟེར་ཏེ་ང་ཏང་གསུངས་ཏེ་འདུག། ད་དེ་སོང་ཅིག་ཁོང་ད་མི་ཞིག་གིས་དེ་ནས་ང་ཏང་དྲི་བ་ཞིག་བཏང་ན། ཁྱོད་རང་ནང་པ་ཡིན་ན་ཟེར་ཏེ་དྲི་བ་བཏང་ན་དེ་ནི་ང་ཏང་ངི་ད་ལན་དེ་མ་ནི་ཡིད་གཉིས་ཐེ་ཚོམ་མེད་པ་མ་ནི་ང་ཏང་སེམས་ནང་དོགས་པ་རྣམ་རྟོག་གང་ཡང་མེད་པ་དེ་ནི་ང་ཏང་འོ་ང་ནང་པ་ཡིན་ཟེར་ཏེ་ང་ཏང་ཟེར་ཆོག་ཆོག་ཙོགས་ཤིག་ཡོད་ཀྱག་གསུངས་འདུག་ཡ་ལེ། ཡིན་ན་ཡང་དེ་ནི་མི་ཞིག་གིས་ཁྱོད་རང་མི་བཟང་པོ་ཞིག་ཡིན་ན་ཟེར་ཏེ་དེ་ནི་དྲི་བ་ཞིག་བཏང་ན་དེ་ནི་ང་ཏང་དེ་ད་ཚང་མའི་ལན་པོ་མ་ནི་རྒྱབ་མི་ཤེས་མཁན་ཞིག། ད་ཚང་མ་སེམས་ནང་དོགས་པ་ཡོད་མཁན་ཞིག། སེམས་ནང་ཐེ་ཚོམ་ཡོད་སྐྱེས་མཁན་ཞིག། དེ་སོང་པ་སང་ལན་ཁོ་རང་ད་ཡིན་ཟེར་ན་ཟེར་མི་ཤེས་མཁན་ཞིག། མན་ཟེར་ན་ཡང་ད་ཟེར་མི་ཐུབ་མཁན་ཞིག། དེ་ཟུག་ཞིག་ང་ཏང་ཚང་མ་འགྱུར་ཏེ་ཡོད་ཀྱག་གསུངས་འདུག། ཡིན་ན་ཡང་ནང་པ་ད་དཔེར་ན་ང་ཏང་ནང་པ་ཡིན་ན་ཟེར་ཏེ་དྲི་བ་སླེབས་ན། ད་ང་ཏང་ནང་པ་ཡིན་ཅི་ཟེར་ན་ང་ཞའི་ཨ་བི་མེ་མེ་ད་ང་ཞའི་ཨ་བ་ཨ་མ་མ་ནི་མི་རབས་ནས་མི་རབས་བརྒྱུད་དེ་དེ་ནི་ང་ཞ་ནང་པ་ཅོས་ཏེ་ནོག་ཟེར་ར་ཙོགས། དེ་ན་ཙོགས་ང་ཞའི་ད་དཀོན་མཆོག་གསུམ་མ་དེ་ནི་སྐྱབས་བཅོལ་ལ་དེ་སོང་པ་སང་ང་ཞ་ནང་པ་ཡིན་ཟེར་ར་ཙོགས། ང་ཞ་ནང་པའི་ཆོས་ལ་དད་པ་ཡོད་དེ་སོང་པ་སང་ང་ཞ་ནང་པ་ཡིན་ཟེར་ར་ཙོགས། ད་ང་ཏང་དེ་ཟུག་གི་རྒྱུ་མཚན་མང་པོ་ཞིག་ང་ཏང་བཤད་རྒྱུ་ཡོད་པ་སང་དེ་ང་ཏང་སེམས་ནང་མ་ནི་ཐེ་ཚོམ་དོགས་པ་ཟེར་ཙོགས་ང་ཏང་དེ་ཟུག་མ་ནི་ཌའུཊ་མ་ནི་མེད་ད། དེ་ནི་ང་ནང་པ་ཡིན་ཟེར་ཏེ་ང་ཏང་ལན་རྒྱབ་ཆོག་ཆོག་ཙོགས་ཤིག་ཡོད་ཀྱག། ད་ཁྱོད་རང་མི་བཟང་པོ་ཞིག་ཡིན་ན་ཟེར་ཏེ་དྲི་བ་སླེབས་ན། ད་དེ་ཡང་ང་ཏང་ཚང་མ་ཐེ་ཚོམ་ཡོད་ཀྱག། ཅི་ཟེར་ན་ང་ཏང་མི་བཟང་པོ་འགྱུར་ཅེས་སི་ཕིའ་ཅི་ཅོ་དགོས་ས་ནོག་ཞུ་ན། འོ། ད་ང་ཏང་སེམས་ཅན་གཞན་ལ་གོ་མ་ད་གནོད་པ་མི་སྐྱལ་ཅེས། གནོད་པ་མི་སྐྱལ་ཅེས་སི་དེ་ནི་ཅི་ཞག་ཁ་ཐོག་ག་དེ་ནི་གཞན་ལ་ཕན་ཐོགས་སྒྲུབ་ཅེས། ད་དེ་ཟུག་ཞིག་ཅོ་ཐུབ་ན་ང་ཏང་མི་བཟང་པོ་ཟེར་མཁན་པོ་ང་ཏང་འགྱུར་ཏེ་ནོག་པ། མ་ནི་ཐ་ན་ཡང་དེ་ནི་གཞན་ལ་གནོད་པ་མི་སྐྱལ་ཅེས་ཤིག་དེ་མ་ནི་མེད་ཁ་མེད་ང་ཏང་དགོས་ཤེས་ཅན་ཞིག་འགྱུར་ཏེ་ནོག། ད་དེ་སོང་པ་སང་དེ་ནི་ང་ཏང་ཡང་ད་གཞན་ལ་གནོད་པ་མང་པོ་སྐྱལ་ཏེ་ཀྱག། མི་ཙམ་ལ་མ་ཡིན་པ་དེ་ནི་ང་ཏང་དུད་འགྲོ་འབུ་ཚིག་ཟེར་ཙོགས་ད་དེ་བོ་ལ་མ་གནོད་པ་ཙམ་ཞིག་སྐྱལ་ཏེ་མེད་འགྲོ། དེ་ཀུན་སོང་པ་སང་དེ་ནི་ང་ཏང་ད་མི་བཟང་པོ་ཞིག་ཡིན་ན་ཟེར་ན་ང་ཏང་ཟེར་ཤེས་ཤེས་ཤིག་མ་ནི་མེད་ཀྱག་ཡ། དེ་སོང་པ་སང་ད་རྒྱལ་བ་ཀརྨ་པས་དེ་ནི་ང་ཅི་གསུངས་འདུག་ཟེར་ན། ད་ང་ཏང་དེ་ཟུག་ཞིག་གྱུར་ན་ང་ཏང་ཁྲེལ་བའི་སྤེ་ར་ཡིན་ནོག་གསུངས་འདུག། ད་ཁྱོད་རང་ནང་པ་ཡིན་ན་ཟེར་ན་ནང་པ་ཡིན་ཟེར་སོང་། མི་བཟང་པོ་ཞིག་ཡིན་ན་ཟེར་ན། འོ་ད་མི་བཟང་པོ་ཞིག་ཡིན་མིན་ཐེ་ཚོམ་རག་ཟེར་ན་མ་ད་ང་ཏང་ཁྲེལ་བའི་སྤེ་ར་ཡིན་ནོག། དེ་སོང་པ་སང་གོ་མ་ང་ཏང་ཅི་ཅོ་དགོས་ཤེས་ཡིན་ནོག་ཞུ་ན། དེ་ནི་ང་ཏང་མི་བཟང་པོ་འགྱུར་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ་འདུག་ཡ་ལེ། ནང་པ་ཞིག་འགྱུར་ཅེས་སི་ཕིའ་མི་བཟང་པོ་ཞིག་མ་ནི་མེད་ཐབས་མེད་འགྱུར་དགོས་ས་ནོག། དེ་མ་ནི་ནང་པའི་གྲལ་ལ་ཚུད་ཅེས་མ་ནོག་གསུངས་ཏེ་འདུག། མིང་ནང་པ་ཡིན་པའི་ཕན་པ་མེད་ཀྱག། འོ། དོན་ལ་ནང་པ་ཡིན་དགོས་ས་ནོག་གསུངས་ཏེ་འདུག། ད་དོན་ལ་ནང་པ་ཡིན་དགོས་ས་ནོག་ཞུ་ན་ཅི་ཞུ་ནོག་ཞུ་ན། དོན་ལ་མི་བཟང་པོ་ཞིག་ཡིན་དགོས་ས་ནོག་གསུངས་འདུག་ཡ་ལེ། གལ་ཏེ་ཁོ་མི་བཟང་པོ་ཞིག་ཡིན་ན་ཁོ་ནང་པ་ཁོ་མ་ནང་པའི་མིང་ཡོད་ཞིག་མེད་ཞིག། དེའི་ཨ་བི་མེ་མེ་ཨ་བ་ཨ་མ་འོན་ནང་པ་ཡིན་ཞིག་མ་ཡིན་ཞིག་ཁྱད་པར་མེད་ཀྱག། ཁོ་དོན་ལ་ནང་པ་གྱུར་ཏེ་ཡིན་ནོག་གསུངས་ཏེ་ནོག། དེ་ཟུག་གསུངས་འདུག་ཡ་ལེ། དེ་སོང་པ་སང་ང་ཏང་ད་གོ་མ་ཁོ་རང་ནང་པ་གྱུར་ཅེས་སི་ཕིའ་ཅི་གྱུར་དགོས་ཤེས་འདུག་ཟེར་ན། མི་བཟང་པོ་ཞིག་ག་ནི་མེད་གྱུར་དགོས་ཤེས་འདུག། འོ་དེ་ནི་མི་བཟང་པོ་གྱུར་ཅེས་སི་ཕིའ་ཅི་ཅོ་དགོས་ས་ནོག་ཞུ་ན། དག་ས་སྔོན་ལ་དེ་ནི་ཞུས་ཁན་ནང་བཞིན་གོ་མ་ད་གཞན་ལ་ གནོད་པ་མི་སྐྱལ་ཅེས། ཏེ་ནེ་ཏེའི་ཁ་ཐོག་ག་ཏེ་ནེ་གཞན་ལ་ཕན་ཐོགས་སྒྲུབ་ཅེས། གཞན་ལ་གནོད་པ་མི་སྐྱལ་ཅེས། ད་ཏེ་གཞན་ལ་ཕན་ཐོགས་སྒྲུབ་ཐུབ་ན་ཏེ་ནེ་མི་བཟང་པོ་ཞིག་འགྱུར་ཏེ་ནོག་ཡ་ལེ། ད་ཏེ་ཟུག་ཞིག་འགྱུར་ར་ཅིག་ཏེ་ནེ་ང་དང་ད་ནང་པའི་མིང་ཞིག་ཡོད་ཅིང་མེད་ཅིང་ཁྱད་པར་མེད་ཀྱག། དོན་ལ་ནང་པ་འགྱུར་ཏེ་ནོག། ཏེ་སོང་པ་སང་མ་ནེ་མི་བཟང་པོ་ཞིག་ག་ནེ་མེད་འགྱུར་ར་མཛད་ཟེར་ཏེ་ཏེ་ནེ་ཁོང་ངི་ཏེ་ཟུག་གསུངས་ཏེ་འདུག། ཏེ་མན་ན་ཏེ་ནེ་ང་དང་ཁྲེལ་བའི་སྤེ་ར་ཞིག་ཨིན་ནོག་གསུངས་འདུག་ཡ་ལེ། ཏེ་ནེ་ཏེ་ཉིས་ཤིག་ད་སེམས་མ་བོར་ར་མཛད་དེ་ཏེ་ནེ་ང་དང་སེམས་ཅན་སུ་ཨིན་ན་ང་དང་གནོད་པ་མི་སྐྱལ་ཅེས། ཏེ་ནེ་ད་བྱུང་ན་ནི་ཏེའི་ཁ་ཐོག་ག་ཏེ་ནེ་གནོད་པ་མི་སྐྱལ་ཅེས་སི་ཁ་ཐོག་ག་ཏེ་ནེ་གཞན་ལ་ཕན་ཐོགས་སྒྲུབ་ཅེས། འོ་ད་ཏེ་ཉིད་ག་ནེ་མེད་མཛད་ཟེར་ཏེ་ཁོང་གསུངས་འདུག། ཏེ་ནེ་ནང་བཞིན་ངའང་ཏེ་ནེ་ཞུ་བ་ཨིན། ཏེ་ཉིད་ཅག་ཚང་མས་ནང་པ་འགྱུར་སེ་སྔན་ལ་མི་བཟང་པོ་ཞིག་ག་ནེ་མེད་འགྱུར་ར་མཛད་ཟེར་ཏེ་ཞུ་བ་ཨིན།